ܡܦܪܓܘܢ̈ܐ ܪܚܝܡ̈ܐ ܘܚܙܘ̈ܐ ܡܝܩܪ̈ܐ، ܢܩܠܐ ܚܪܬܐ ܕܝܦܢܐ ܒܒܘܬܬܟܘ ܥܡ ܐܝ ܬܚܪܙܬܬܟܘ ܓܫܪܐ ܕܡܘܣܝܩܝ. ܓܫܪܐ ܕܡܘܣܝܩܝ، ܬܚܪܙܬܐ ܡܘܦܪܣ ܚܙܘܐ ܣܘܪܝܝܐ ܠܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ. ܓܫܪܐ ܕܡܘܣܝܩܝ، ܬܚܪܙܬܐ ܕܘ ܫܘܫܛܐ ܕܝ ܡܘܣܝܩܝ ܘܕܝ ܙܡܘܪܬܐ ܣܘܪܝܝܬܐ، ܓܡܕܡܐ ܥܡܝܟܘ ܥܡ ܕܝܦ̈ܐ ܚܕܬ̈ܐ ܘܙܡܝܪ̈ܬܐ ܚܕܬ̈ܐ. ܓܫܪܐ ܕܡܘܣܝܩܝ ܟܬܘܐ ܥܡܝܟܘ ܬܚܪܙܬܐ ܚܝܬܐ، ܕܝܦܐ ܒܒܘܬܬܟܘ، ܝܘܡܐ ܕܚܘܫܒܐ، 27 ܒܛܒܚ، ܐܝ ܫܘܥܬܐ 8 ܒܪܡܫܐ، ܒܘܦܪܣ ܚܙܘܬܟܘ ܣܘܪܝܝܐ ܙܬ، ܒܘ ܫܬܘܕܝܘ ܕܓܘܬܣܠܘ ܐܠܡܢܝܐ. ܓܕ ܡܒܗܪ ܘܡܙܝܢ ܐܘ ܫܗܪܝܕܢ ܥܡ ܙܡܘܪܐ ܪܚܝܡܐ ܣܪܓܘܢ ܫܪܘ. حبيبته ܥܠ ܐܘ ܐܕܘܓ ܕܦܘ ܝܫܢܐ، حبيبته ܝܘܡܐ ܘܫܢ̈ܐ ܓܕ ܢܛܪܢܐ. ܫܪܒܝܠ ܐܘܕܝܫܘ ܢܙܪ. ܣܓܝܓ ܡܘܦܨܘܚܝܢܐ ܠܘ ܡܬܝܬܟܘ ܟܘ ܢܛܪܝܢܐ، ܕܥܡ ܚܕܘܕܐ ܡܘܦܨܘܚܝܢܐ ܘܐܝܕܐ ܥܡ ܐܝܕܐ ܠܝ ܡܘܣܝܩܝ ܘܠܝ ܙܡܘܪܬܐ ܣܘܪܝܝܬܐ ܚܝܠܐ ܕܘܒܝܢܐ.